ཡ་ཇུ་ལེ། དེ་ནས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་ནས་དེ་རིང་ང་དང་སློབ་ཚན་པོ་འགོ་འཛུགས་ཞུ་ཡིན། གང་གིས་ཆོས་ཀུན་འགྲོ་འོང་མེད་གཟིགས་ཀྱང་། འགྲོ་བའི་དོན་ལ་གཅིག་ཏུ་བརྩོན་མཛད་པའི། བླ་མ་མཆོག་དང་སྤྱན་རས་གཟིགས་མགོན་ལ། རྟག་ཏུ་སྒོ་གསུམ་གུས་པས་ཕྱག་འཚལ་ལོ། ཨ་ནི་སོང་པ་སང་ན་ད་དང་ན་ད་ང་དང་སྐ་ཞག་མ་རེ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 ་སློབ་ཚན་དེ་ནས་ཀ་ཨ་ནི་རྒྱལ་སྲས་ལག་ལེན་37མ་ད་ཞུན་ཅིག་དང་ཡོངས་ཏེ་ནོག། སོང་པ་སང་ན་ད་དང་འདི་ལྟ་ག་དེ་ནས་ང་དང་ད་ག་ཨ་ནི་གཉིས་པ་གཞུང་དོན་ཧ་ལས་དེ་ནས་དངོས་བཤད་པའི་ནང་ང་གཞུང་དོན་དེ་ནས་བསྟན་བཅོས་ཀྱི་རང་བཞིན་བཤད་པ་ལ་སྔོན་འགྲོའི་ཆོས་ལ་འཇུག་ཚུལ་དང་སྐྱེས་བུ་གསུམ་གྱི་ལམ་བསྟན་པ་ཟེར་ཏེ་གཉིས་པོ་ལ་ས་བཅད་བདུན་ཧ་ལས། དལ་འབྱོར་རྙེད་དཀའ་བ། ཕ་ཡུལ་སྤོང་བ། དབེན་པ་བསྟེན་པ། མི་རྟག་པ་དྲན་པ། གྲོགས་ངན་སྤོང་བ། གྲོགས་བཟང་བསྟེན་པ། སྐྱབས་སུ་འགྲོ་བ་དང་བདུན་ཡོད་པའི་ནང་ང་ད་དང་ཚུགས་པ་ང་དང་ཁེ་ཏེ་ནང་ཨེ་ནས་ཕ་ཡུལ་སྤོང་བ་ཟེར་ཏེ་ང་དང་ཚར་ཏེ་ནོག་ཧ་ལས། ད་དེ་རིང་འདི་ཀ་ན་དེ་རིང་ང་དང་ས་བཅད་པོ་ཁེ་ཏེ་ནང་དབེན་པ་བསྟེན་པ་ཟེར་ཏེ་ཧ་ལས། ད་འོ་ན་དབེན་པ་བསྟེན་པ་ལ་ཨེ་ནས་ང་དང་རྩ་བའི་ནང་དེ་ནས་ཅི་གསུངས་སེ་འདུག་ཞུ་ན། ཡུལ་ངན་སྤངས་པས་ཉོན་མོངས་རིམ་གྱིས་འགྲིབ། རྣམ་གཡེང་མེད་པས་དགེ་སྦྱོར་ངང་གིས་འཕེལ། རིག་པ་དྭངས་པས་ཆོས་ལ་ངེས་ཤེས་སྐྱེ། དབེན་པ་བསྟེན་པ་རྒྱལ་སྲས་ལག་ལེན་ཡིན་གསུངས་སེ་འདུག་ཧ་ལས། ད་བདེན་པ་དེ་ནས་ང་དང་ཆོས་རྣམ་པར་དག་པ་སྒྲུབ་མཁན་ཅིག་ཨེ་ནས་ཆོས་ཚད་དང་ལྡན་པ་ཅོ་དགོས་མཁན་ཅིག་གི་མི་ཞིག་ག་ཨེ་ནས་གནས་དབེན་པ་བསྟེན་ཅེས་པོ་དེ་ནས་མ་ཁག་ཅན་ཆེད་ཀྱག། ཨེ་ནས་དེ་ཀ་ན་གནས་དབེན་པ་བསྟེན་ཕ་ཡུལ་སྤོང་ཅེས་ངོ་ནས་ཀ་ན་ཁོ་རང་རང་བཞིན་གྱིས་དེ་ནས་ང་དང་སྡིག་པའི་ལས་མང་པོ་ཞིག་དང་ཁོ་རང་ཡུལ་གྱི་སྟོབས་ཀྱིས་ང་དང་བྲལ་ཆེད་ཀྱག་ཧ་ལས། དེ་མེད་ན་ག་ང་དང་ནང་ཁང་པའི་ནང་འདུག་ཨེ་ནི་མི་མང་པོ་ཡོད་ས། ཨེ་ནི་རྣམ་གཡེང་དང་དེ་ཟུག་མང་པོ་ཡོད་སའི་ནང་འདུག་མཁན་པོ་གཅིག་མ་ན་ད་ང་དང་རང་ངོ་ན་ཙམ་ཞིག་ཅི་གཏོང་ཞིག་ཅོ་མཁན་ཆོས་རྣམ་པར་དག་པ་ཞིག་ཅོ་མཁན་ཅོ་ན་ཡང་ཨེ་ནི་ཡམ་དོན་དང་དེ་ཁོར་ཡུག་དང་དེ་ཚང་མའི་དབང་གིས་ཨེ་ནི་ཁོ་རང་རང་བཞིན་གྱིས་ཁོ་རང་ང་དང་ཨེ་ནི་ག་ངོ་བ་བཀྲུ་སྟེ་ཁྱེར་བཏང་ཀྱག། ད་མཉམ་པོ་ཞར་དང་ཞོར་ལ་ཅི་བས་ཏེ་ང་དང་དེ་ན་སླེབས་སོང་སྟེ་ཨེ་ནི་ང་དང་དེ་སྡིག་པ་མི་དགེ་བའི་ལས་སྣ་ཚོགས་ངོ་ན་མཉམ་པོ་ཨེ་ནི་ཡང་མ་ན་ཅི་ཞོག་ད་རྐང་བཙུགས་ཏེ་དེ་ན་མ་ཞུགས་ན་ཡང་ཨེ་ནི་ཞར་དང་ཞོར་ཙོགས་ངོ་ལ་ང་དང་དེ་སྡིག་པའི་ལས་ངོ་ན་འདྲེས་སོང་པ་སང་ན་ཨེ་ནི་ཆོས་པོ་ཁེ་ཏེ་ན་སྤུས་དག་པོ་ཞིག་ཨེ་ནི་ཚད་དང་ལྡན་པ་ཞིག་ཡོང་ང་མེད་ཀྱག། དེ་མེད་པ་སང་ན་ཨེ་ནི་སྔར་གྱི་ང་དང་ལོ་རྒྱུས་ངོ་ནས་ན་དེ་ནི་བླ་མ་སྐྱེས་བུ་དམ་པ་ཀུན་ཨེ་ནི་ག་གནས་དབེན་པ་སོང་སྟེ་ཨེ་ནི་ཆོས་ཉམས་ལེན་ཨེ་ནི་སྒྲུབ་ཡིན་བཞུགས་དགོས་ཤེས་པོའང་དོན་དག་པོ་དེ་ན་ཡིན་ཀྱག། སོང་པ་སང་ན་ད་ང་དང་དབེན་པ་བསྟེན་པ་ཟེར་པོ་ཅིག་དབེན་པ་ཟེར་མཁན་ནི་ཚིག་ཞིག་འདུག་ག་ལེ། དབེན་པ་ཟེར་པོ་ཅིག་ང་དང་ཧ་ལས་ག་ཁེ་ཏེ་ན་ང་དང་དག་ས་དང་དེ་རིང་ང་དང་དགོན་པའང་ཟེར་ནོག། ཨོ་དགོན་པ་ཟེར་མཁན་པོའང་དེ་ན་ནོག། ཡིན་ན་ཟུག་གི་གནས་དབེན་པ་ནོག། ག་གྲོང་ནང་རི་ནས་རྒྱང་ག་ཁེ་ཏེ་ན་དེ་ནས་རྒྱང་གྲགས་གཅིག་གི་དེ་ནས་ག་མཚམས་བརྒལ་བ་ཞིག་ངེས་པར་དུ་དགོས་སེ་ཞུ་ནོག། ང་དང་དགོན་པ་ཞུ་བ་ལ། སོང་པ་སང་ན་དགོན་པ་ཟེར་མཁན་པོ་དེ་ནས་གནས་དབེན་པའི་མིང་ཡིན་པ་སང་ན། ཨོ་ད་དེ་ནས་ང་དང་དཔེར་ན་ག་དགེ་སློང་དགེ་ཚུལ་ང་དང་རབ་བྱུང་ཧ་ལས་ཨོ་ད་རབ་བྱུང་ཕོ་དང་མོ་དེ་ན་ཚོ་ལ་ང་དང་ད་བཙུན་མ་དང་དགེ་སློང་དགེ་ཚུལ་སུ་ཞིག་ཡིན་ན་ཡང་ང་དང་དགོན་པའི་ནང་བཞུགས་དགོས་ཤེས་པོ་མ་ཁག་ཅན་ཆེད་ཀྱག། ང་དང་ཅི་ཡ་ཟེར་ན་ད་རབ་བྱུང་ཀུན་ཁེ་ཏེ་ན་ང་ཨེ་ནི་ཆོས་སྤྱོད། ཨེ་ནི་ང་ད་ཁྱིམ་སྤངས་ཏེ་ཁྱིམ་པའི་ནང་འདུག་སྟེ་དེ་ཁྱིམ་གྱི་བྱ་བ་ནང་དེ་ཚང་མ་ལ་རྣམ་པར་སེམས་པ་ཡེངས་ཏེ་དེ་ཚང་མ་མགོ་འཐོམས་སེ་འདུག་ན་ཨེ་ནི་ང་ཆོས་སྤྱོད་ཉན་ཆ་མི་ནོག་ཟེར་ཏེ་དང་པོ་ན་ཁ་བླངས་ཏེ་ནོག་ལེ། ཡང་མིན་ན་དང་པོ་ན་རབ་ཏུ་མ་བྱུང་བ་འདུག་སྟངས་དགོས་ཏེ་ནོག། རབ་ཏུ་བྱུང་ཚར་བཅུག་ལ་ང་རབ་ཏུ་བྱུང་ཟེར་ཡ་མིན་ནོག་ལེ། ཁྱིམ་ན་ཁྱིམ་མེད་པར་རབ་ཏུ་བྱུང་བ་ཟེར་ཏེ་ནོག། ཁྱིམ་ན་ཁྱིམ་མེད་པར་རབ་ཏུ་བྱུང་བ་ཟེར་པོ་ཅིག་ཁྱིམ་ན་ཟེར་པོ་ཅིག་རང་གི་ཧ་ལས་ད་མདོར་བསྡུ་ན་ཁྱིམ་མི་ནང་འདུག་སྟེ་ཨེ་ནི་ང་དང་ད་བག་སྟོན་བཅོས་ཏེ་དེ་ནས་ག་ད་ང་དང་ག་ཁེ་ཏེ་ན་མནའ་མ་མག་པ་ཙོགས་བཅོས་ཏེ་ཕྲུ་གུ་གསོ་སྐྱོང་བཅོ་ཡིན་ཅིག་ཨོ་དེ་ཚང་མ་ཉན་ཆ་མི་ནོག། དེ་ཚང་མ་ལ་ང་སྙིང་པོ་མཐོང་བ་མི་ནུག། ཨོ་དེ་ཚང་མ་སྤང་ཨེ་ཟེར་ཏེ་ཁ་ལེན་ཨོ་ཟུག་ཞིག་བཅོས་ཏེ་ནོག། ཨེ་ནི་དེར་མ་ཟད་ང་དེ་ནི་ག་ནང་ཁང་པའི་ནང་འདུག་སྟེ་དེ་ས་ཞིང་རྡོ་བཀྱར་ནང་དེ་སྒོ་ལྕང་ལག་ཚུགས་ནང་དེ་ཚང་མ་དེ་ནི་ག་ལྟ་སྐྱོང་བཅོས་ཏེ་དེ་ཚང་མ་ཨེ་ནི་ག་ཁྲ་ཁྲོ་བོ་གསོ་སྐྱོང་བཅོ་ཅིག་དེ་ཚང་མ་ཁྱེར་ཏེ་ན་འོ་དེ་ནི་ཉན་ཅེས་མི་རག་ཟེར་ཏེ་སོང་པ་སང་ན་ང་ཏང་ཁྱིམ་ན་ཁྱིམ་མེད་པ་རབ་ཏུ་བྱུང་ཟེར་པོ་ཅིག་འོ་དེ་རུང་། ད་དེ་ཀ་ན་སྐྱོན་ཅི་ཡོང་བ་ཀྱག་ཟེར་ན་ད་ང་ཏང་དབེན་པ་བསྟེན་པ་ད་དཔེར་ན་ང་ཏང་དག་ས་འདི་ན་ཆོས་གསན་མཁན་ཨེ་ནི་ང་ཏང་ཚང་མ་ཨེ་ནི་ད་ནང་པའི་ཆོས་ཀྱི་ཨེ་ནི་གོ་རྒྱུ་མཐོང་རྒྱུ་མང་པོ་ཞིག་ཚོར་ཏེ་མཐོང་སྟེ་ཡོད་པ་སང་ན་ཨེ་ནི་ང་ཏང་དགོན་པ་ཚང་མ་ཡང་ཨེ་ནི་ག་ཙ་པིག་གྲོང་པའང་ན་ཐག་རིང་ཞིག་ཨེ་ནི་ག་བྲག་མཐོན་པོ་རེ་ཙོགས་རེ་ཨེ་ནི་ཡང་མེད་ན་ང་ཏང་རི་ད་ཅིག་ཡམ་དོན་ལ་སོང་སྟེ་དེ་ནས་ཨ་ཟུག་ཡོང་དགོས་ཤེས་པའང་མ་ན་ཁག་ཅན་སོང་སྟེ་ཀྱག། ད་དག་ས་འདི་ན་དེ་ནས་ག་ཏང་དབེན་པ་བསྟེན་ཟེར་མཁན་པོ་ཅིག་ད་ང་ཏང་ས་ལས་རི་དང་འོ་མདོར་བསྡུ་ན་ད་ཡམ་དོན་ལ་ཨེ་ནི་ག་ང་ཏང་ད་ཁྱིམ་གྱི་བྱ་བ་དང་འབྲེལ་བའམ་ཡང་མེད་ན་ཡམ་དོན་ལ་འོ་ད་ཆོས་ལ་བར་ཆད་བཅོ་མཁན་ནི་ཨེ་ནི་ག་ཁྱེར་ཏེ་ན་འོ་གནས་མ་ཡིན་མཁན་ཅིག་ཆོས་ལ་བར་ཆད་བཅོ་ཅེས་སི་རྣམ་གཡེང་དང་དེ་ཚོ་མགོ་འཐོམ་ས་ཅི་དོང་མང་པོ་མེད་མཁན་ཅིག། འོ་ད་ན་དུས་རྒྱུན་ན་ང་ཏང་ཟེར་ནོག་མི་མེད་དབེན་པའི་གནས་ཞུ་ར་ནོག་ལེ། འོ་མི་མེད་དབེན་པའི་གནས་ཟེར་པོ་ཅིག་ད་བདེན་པའི་ཨེ་ནི་ག་ང་ཏང་གྲོང་པ་ཞིག་ཡིན་འགྲོ་རྒྱལ་ས་ཞིག་ཡིན་འགྲོ་ག་དཔེར་ན་ང་ཏང་ཟུག་ཞིག་ཡིན་ན་འོ་ད་དེ་ནས་དེ་ན་ང་ཁྱེར་ཏེ་ན་ཁོ་དེ་ཚང་མས་ཡང་ཁོ་འཇིག་རྟེན་གྱི་བྱ་བ་དང་འབྲེལ་ཏེ་ཡོད་མཁན་ནི་མི་མང་པོ་ཞིག་ཡིན་དེ་ན་ལས་མང་པོ་བཅོ་ཅིག་འདུག་པ་སང་ན་ཨེ་ནི་ང་ཏང་འོ་དེ་ན་ད་སྤྱིར་སྔན་ལ་བཞུགས་མཁན་ན་ཞར་དང་ཞོར་ལ་འོ་དེ་ན་བཞུགས་ཆེད་ཀྱག། ད་འོ་ན་དབེན་པ་བསྟེན་ན་ཕན་ཡོན་པོ་ཅི་ཡོད་ཀྱག་ཕན་ཐོགས་པོ་ཅི་ཡོད་ཀྱག་ཟེར་ན་དག་ས་ང་ཏང་རྩ་བའི་ནང་ཡུལ་ངན་སྤངས་པས་ཨ་ལེ་ཉོན་མོངས་རིམ་གྱིས་འགྲིབ་གསུངས་ས་འདུག་ཨ་ལེ། འོ་ད་ཡུལ་ངན་སྤངས་པས་ཉོན་མོངས་རིམ་གྱིས་འགྲིབ་ཟེར་པོ་ཅིག་ཡུལ་ངན་པ། ད་ཡུལ་ངན་པ་ཟེར་པོ་ཅིག་ཡུལ་ངན་པ་ཅི་ནོག་ཟེར་ན་ང་ཏང་ཉོན་མོངས་སྐྱེ་འདོད་ཆགས་སྐྱེ་བའི་ཡུལ། ཞེ་སྡང་སྐྱེ་བའི་ཡུལ། འོ་གཏི་མུག་སྐྱེ་བའི་ཡུལ། ང་རྒྱལ་སྐྱེ་བའི་ཡུལ། འོ་ད་འོ་དེ་ཚང་མ། འོ་ད་དེ་ཚང་མ་ཨེ་ནི་སྤངས་བཏང་མཁན་པོ་ཅིག་ག་གནས་དབེན་པ་བསྟེན་ན་འོ་ད་དེ་ཚང་མ་དེ་ནི་ཡུལ་ངན་ཉོན་མོངས་རིམ་གྱིས་ང་ཏང་ཆོས་བཅོ་མཁན་ཡིན་པ་ན་ཆོས་བཅོ་ཅེས་སི་སྙིང་པོ་དོན་དག་པོ་ཅི་ནོག་ཟེར་ན་ཉོན་མོངས་པ་ཉུང་ཙེ་བཏང་ཅེས་སི་དོན་དག་ག་ནོག་ལེ། འོ་ད་ཉོན་མོངས་པ་ཉུང་ཙེ་བཏང་ང་ལ་ཉོན་མོངས་པ་ཁོ་རང་དང་པོ་བཏང་རྐྱང་ན་ཉོན་མོངས་པ་ང་ཏང་དེ་ནི་ག་ལག་པ་ཚེར་མ་ཟུག་ན་ཚེར་མ་ཕིངས་ཏེ་འཕངས་བཏང་ཅེས་ཙོགས་ཤིག་ཡོད་མེད་ཀྱག་ལེ། ཨེ་ནི་ཉོན་མོངས་པ་ཉུང་ཙེ་བཏང་ང་ལ་ག་ཉོན་མོངས་པ་སྐྱེ་སའི་ཡུལ་བོ། ག་ཉོན་མོངས་པ་ང་ཏང་ག་ཅ་ལག་དངོས་པོ་ག་ཟུག་ཞིག་ལ་དམིགས་ཏེ་ཉོན་མོངས་པ་སྐྱེ་ན་ཡང་འོ་དེ་ཉོན་མོངས་པ་སྐྱེ་སའི་དམིགས་ཡུལ་བོ་ཨེ་ནི་ང་ཏང་ཐག་རིང་རུ་རིང་རུ་བཏང་ཉན་ནས་ན་ཨེ་ནི་ཉོན་མོངས་པ་ཁོ་རང་ཁྱེར་ཏེ་ན་རང་བཞིན་གྱིས་ཀུ་ལེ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 ་རིམ་གྱིས་རིམ་གྱིས་ཁོ་རང་འགྲིབས་ཏེ་འགྲིབས་ཏེ་ཆུང་རུ་ཆུང་རུ་ཆུང་རུ་རང་བཞིན་གྱིས་སོང་བཏང་ཡོད་ཀྱག། ཧ་ལེ་དཔེར་ན། དུས་རྒྱུན་ན་ང་ཏང་མཛོད་ཀུན་ནི་ནང་དེ་གསུངས་སེ་འདུག་ག་ལེ། ཕྲ་རྒྱས་སྤངས་པ་མ་ཡིན་དང་། ཡུལ་ནི་ཉེ་བར་གནས་པ་དང་། ཚུལ་བཞིན་མ་ནི་ཡིད་བྱེད་ལ། ཉོན་མོངས་རྒྱུ་ནི་ཚང་བ་ཡིན་གསུངས་སེ་འདུག་ག་ལེ། འོ་ད་ཕྲ་རྒྱས་སྤངས་པ་མ་ཡིན་དང་ཟེར་པོ་ཅིག་ཕྲ་རྒྱས་ཟེར་མཁན་པོ་ཁྱེར་ཏེ་ན་ཉོན་མོངས་ཀྱི་མིང་ཡིན་རོག། ང་ཏང་ཚང་མ་དག་ས་ཉོན་མོངས་ལས་དང་པོ་བ་སྔོན་ལ་ཉོན་མོངས་སྤངས་ཏེ་མེད་པ་སང་ན་ཨེ་ནི་ང་ཏང་ཉོན་མོངས་རང་བཞིན་གྱིས་ང་ཏང་ཡོད་དེ་ནོག་ག་ལེ། ཕྲ་རྒྱས། ཡུལ་ནི་ཉེ་བར་སྤངས་པ། ཡུལ་ནི་ཉེ་བར་གནས་པ་དང་། ད་དག་ས་དེ་ན་ཡུལ་ཉེ་བར་གནས་པ་ཟེར་ན་ག་ཉོན་མོངས་ང་ཏང་ཉོན་མོངས་མ་སྤངས་པ་སང་ན་ད་ཉོན་མོངས་སྐྱེ་སའི་ཡུལ་བོ་ཉེ་མོ་ཡོད་ན་འོ་ད་དེ་ལ་ང་ཏང་ཉོན་མོངས་ཤུགས་ཆེན་མོ་སྐྱེ་སའི་ཨེ་ནི་ག་མཐུན་རྐྱེན་པོ་ཚང་མ་རོབ་ཚང་སྟེ་ཡོང་ངད་ཀྱག། འོ་ད་མཐུན་རྐྱེན་པོ་རོབ་ཚང་སྟེ་ཡོང་ངན་པོ་ཅིག་ཨེ་ནི་ཅི་ཆེད་ཀྱག་ཟེར་ན་དེ་ཀ་ན་ཉོན་མོངས་པ་དྲག་པོ་ཨེ་ནི་འཕེལ་ཏེ་ཡོང་ངད་ཀྱག། དེ་ཀ་ན་ང་ཏང་དེ་ནི་ཚུལ་བཞིན་མ་ཡིན་པའི་ཡིད་བྱེད་ཟེར་མཁན་ཅིག་ཀྱག། འོ་ད་ཚུལ་བཞིན་མ་ཡིན་པའི་ཡིད་བྱེད་ཟེར་མཁན་པོ་ཅིག་འོ་ཅ་ལག་དངོས་པོ་ཁོ་རང་དེ་ཙམ་ཞིག་བདེ་མོ་མེད་ན་ཡང་ང་ཏང་སེམས་ལ་ཡང་སེམས་རང་གི་ཡང་རྣམ་རྟོག་གིས་བཅོས་ཏེ། ཧ་ལེ། ད་མ་ན་དེའོ་མ་ན་ཨི་ཟུག་མ་ན་མཛེས་པོ་འདུག་པ། ཨི་ཟུག་བདེ་མོ་འདུག་པ། ཨི་ཟུག་དྲག་པོ་འདུག་པ་བསམ་མཁན་ཅིག་ཨ་འོ་སྤི་ན་མ་ན་དེ་ཙམ་ཞིག་དཔེར་ན་ང་ཏང་ག་ད་ཅ་ལག་དངོས་པོ་ཞིག་ང་ཏང་སེམས་པ་ཆགས་ཏེ་ཡོད་ན། ཡང་མེད་ན་ང་ཏང་ག་རི་དང་ཁང་པ་དང་དེ་ཟུག་ཞིག་ཁོ་རང་གི་ངོ་ན་དེ་ཙམ་ཞིག་ཅང་མེད་ན་ཡང་ང་ཏང་སེམས་སི་ན་ཡང་དེ་ན་འཐད་པ་བཅོས་ཏེ་ཚུལ་བཞིན་མ་ཡིན་པའི་ཡིད་བྱེད་ཀྱིས་དེ་འཐད་པ་བཅོས་ཏེ་ཡང་བདེ་མོ་ཨ་སང་བདེ་མོ་དྲག་པོ་ཨ་སང་དྲག་པོ་ཚོར་རིན་ཅིག་ཡོད་པ་སང་ན་ཨེ་ནི་ད་ང་ཏང་འདོད་ཆགས་པོ་ཁྱེར་ཏེ་ན་གོང་ན་གོང་ན་གོང་དུ་འཕེལ་ལེ་ཀྱག། སོང་པ་སང་ན་ད་དག་ས་ང་ཏང་ཉོན་མོངས་པ་ཀུ་ལེ་ཀུ་ལེ་ཉོན་མོངས་པ་རིམ་གྱིས་རིམ་གྱིས་རིམ་གྱིས་ཨེ་ནི་འགྲིབ་ཅེས་པོའམ་ཉུང་རུ་བཏང་ཅེས་སི་ཐབས་ལམ་པོ་ཅི་ནོག་ཟེར་ན། འོ་ཉོན་མོངས་སྐྱེ་སའི་ཡུལ་པོ་ཨེ་ནི་ཀུ་ལེ་ཀུ་ལེ་ང་ཏང་ཐག་རིང་རུ་རིང་རུ་བོར་ཉན་ན། འོ་ད་དེ་ཀ་ན་ཨེ་ནི་ཉོན་མོངས་པ་ཀུ་ལེ་ཀུ་ལེ་ཨེ་ནི་ང་ཏང་ཨེ་ཉུང་རུ་བཏང་ཅེས་སི་ཐབས་ལམ་རྒྱལ་ཤོས་པོ་འོ་དེ་ཡིན་ཟེར་ཏེ་ནོག། ད་ལས་དང་པོ་བ་ཀུན་ལ། འོ་སོང་པ་སང་ན་ད་དེ་ཨིན་ན་ཨིན་ནོག་ལེ། དཔེར་ན་ག་ཁེ་ཏེ་ན་ང་ཏང་དེ་ནས་ག་ད་ང་ཏང་དཔེར་ན་གྲྭ་པ་རབ་བྱུང་ཨེ་ནི་ག་ང་ཏང་དཔེར་ན་སྡོམ་པ་མ་ལུས་ཤེས་སྡོམ་པ་ཤོར་ཅེས་གུན་ན་ཁེ་ཏེ་ན་ཨེ་ནི་ག་གྲོང་པ་ནང་ཐག་ཉེ་མོ་ཡོད་ས་གྲོང་པའི་ནང་མང་པོ་འདུག་ཨིན་ཅིག་ཡམ་དོན་ལ་དེ་ཡམ་དོན་ལ་ཁོ་རེ་འདུག་མཁན་གུན་ལ་ཁོ་སྡོམ་པ་སྐྱོན་པོ་མགྱོགས་ས་ཤོར་འདུག་ག་ལེ། མང་ང་ཤོར་འདུག་ག་ལེ། འོ་ད་དེ་ཟུག་མེད་ས་ས་ཀའི་ཐག་རིང་མོ་ལུགས་ཏེ་ཡོད་ན་དེ་སྐྱོན་ཤོར་ཅེས་པོ་ཉུང་ང་ཉུང་ང་ཆ་རུག་ག་ལེ། ཅི་ཟེར་ན་ཁོ་ཡུལ་བོ་ཐག་རིང་མོ་སོང་པ་སང་ན་ཉོན་མོངས་སྐྱེ་སའི་ཡུལ་བོ་ཐག་རིང་མོ་སོང་པ་སང་ན་ཨེ་ནི་ཉོན་མོངས་པ་དེ་ཙམ་ཞིག་མ་སྐྱེས་པ་སང་ན་ཨེ་ནི་དེ་ཀ་ན་ང་ཏང་ཅི་ཆེད་ཀྱག་ཟེར་ན་འོ་ད་ཉོན་མོངས་པ་ཀུ་ལེ་ཀུ་ལེ་རིམ་གྱིས་འགྲིབས་ཏེ་ཡོང་ངད་ཀྱག། ད་དེ་ན་ཙོགས་ལ་ང་ཏང་དག་ས་དེ་ན་ཧ་ལེ་ཡུལ་ངན་སྤང་བས། འོ་ད་སོང་པ་སང་ན་ཡུལ་ངན་སྤང་བས་ཟེར་པོ་ཡུལ་ངན་པ་ཟེར་པོ་ང་ཏང་ཡང་འདི་ཡུལ་བོ་ཡུལ་ངན་པ་ནོག་ཟེར་ཟེར་ཏེ་མེད་ཀྱག། ག་ཉོན་མོངས་པ་ཙམ་ཞིག་མང་ང་སྐྱེད་འོ་དེ་སྐྱེ་སའི་གནས་ཡིན་ནའང་འདྲ་ཅ་ལག་དངོས་པོ་ཡིན་ནའང་འདྲ་འོ་མི་ཡིན་ནའང་འདྲ་ཀ་ཟུག་ཞིག་ཡིན་ནའང་འདྲ་འོ་དེ་ཚང་མ་ན་ཙམ་ཉན་ཐག་རིང་མོ་ལུས་ན་ཉོན་མོངས་པ་ཀུ་ལེ་ཀུ་ལེ་རིམ་གྱིས་འགྲིབས་ཏེ་ཡོང་ངེ་ཞུ་རོགས་པ། ཧ་ལེ་སོང་པ་སང་ན་ད་འོ་ཉོན་མོངས་པ་རིམ་གྱིས་འགྲིབས་ང་ཏང་ག་ད་དེ་ན་ཙོགས་ལ་རང་གི་ཕ་ཡུལ་འོ་དེ་ནས་ག་གྲོང་པ་མང་པོ་ཡོད་ས་འོ་ཟིང་ཆ་མང་པོ་ཡོད་ས་ཡོད་ན་འོ་དེ་ཀ་ན་ཉོན་མོངས་པ་ཤུགས་ཆེན་མོ་ཡོང་བ་ཀྱག། ད་དཔེར་ན་ཨིན་ན་ཨིན་ནོག་པ། དཔེར་ན་ང་ཏང་རྒྱལ་ས་ཙོགས་ཤིག་ག་འདུག་ན་ད་རྒྱལ་སའི་ནང་ང་ཏང་འཁོར་ར་ཆ་ཡན་པོ་ཅིག་ད་དེ་ན་ཅ་ལག་མི་འདྲ་མི་འདྲ་མང་པོ་མཐོང་ཡན་པོ་ཅིག་དེ་བའང་ང་དགོས་ཤ་རག་པ། དེ་བའང་ང་དགོས་ཤ་རག་པ། དེ་བའང་དྲག་པོ་འདུག་པ། དེ་བའང་བདེ་མོ་འདུག་པ་བསམ་ཡན་པོ་ཅིག་འོ་ད་ང་ཏང་དེ་ན་འདོད་ཆགས་པོ་འཕེལ་ལིན་འཕེལ་ལིན་ཉོན་མོངས་པ་མང་ང་མང་ང་ཆེན་ཆེན་ཆེན་ཅིག་སོང་པ་སང་ན་ད་དེ་ཡོང་ཆ་ལ་ང་ཏང་ཐབས་ཤེས་བཅོས་དེ་ང་ཏང་དགོས་འདོམས་བཅོས་དོ་ཉོ་ཆ་སེ་བསམ་བློ་བཏང་ཡན་པོ་ཅིག་ཨེ་ནི་ད་དེ་ན་ང་ཏང་རྫུན་ཕྲ་མ་ཚིག་རྩུབ་མི་འདྲ་མང་པོ་བཀོལ་ཏེ་ཨེ་ནི་དེ་ན་སྡིག་པ་མི་དགེ་བ་སྣ་ཚོགས་པ་ཅིག་ང་ཏང་བསགས་འདུག་ག་ལེ། ད་དེ་ན་ཙོགས་ལ་ཧ་ལེ་དེ་ནི་ག་ད་འོ་ད་དེ་ཟུག་ཐག་རིང་དེ་ན་ཙོགས་ལ་ད་ང་ཏང་རྣམ་གཡེང་མེད་པ། ཧ་ལེ་རྣམ་གཡེང་མེད་པ་ཟེར་ན་ང་ཏང་མགོ་འཐོམ་ས་དང་མགོ་གཡེང་ས་མང་པོ་ཡོད་ན་ཡང་ད་ཅི་སྔན་ལ་ཞུ་མཁན་ནང་ཙོགས་ལ་དེ་ཀ་ན་ང་ཏང་ཉོན་མོངས་པ་མང་པོ་ཅིག་འཕེལ་ལིན་ཡོང་བ་ཀྱག། འོ་ད་དེ་ནི་ག་ཁེ་ཏེ་ན་གནས་དབེན་པ་འདུག་ན། ཧ་ལེ། འོ་མི་མེད་ལུང་སྟོང་ཙོགས་དཔེར་ན་ང་ཏང་དགོན་པ་འུན་ཙོགས་ལ་འདུག་ན། འོ་ད་དེ་ཀ་ན་ཅི་ཆེད་ཀྱག་ཟེར་ན་རྣམ་གཡེང་མགོ་འཐོམ་ས་གཡེང་ས་ཅི་དང་མ་ན་མང་པོ་མེད། ཨེ་ནི་རང་མདུན་ལ་ཡམ་དོན་ལ་ཨེ་ནི་མི་འཁོར་རིན་ཅིག་ཨེ་ནི་ཨ་བ་ཁྲིད་དེ་ཁྱེར་ཨི་ངོ་བ་ཁྲིད་དེ་ཁྱེར་དེ་ཟུག་གི་མི་མང་པོ་མེད་ས་ཡོད་དན་པོ་ཅིག་ཨེ་ནི་ང་ཏང་ཅི་ཆེད་ཀྱག་ཟེར་ན་དེ་ན་དགེ་བ་ཁོ་རང་རང་བཞིན་གྱི་ཁོ་རང་འཕེལ་ཏེ་ཡོང་བ་ཀྱག། འོ་སོང་པ་སང་ན་རྣམ་གཡེང་མེད་པ་དགེ་སྦྱོང་ངང་གིས་འཕེལ། འོ་ད་དགེ་སྦྱོང་ངང་གིས་འཕེལ་ཟེར་མཁན་པོ་ཅིག་དག་ས་ང་ཏང་ཡིན་ན་ཧ་ལེ་ག་ཅི་གསུངས་ཏེ་ནོག་ཟེར་དུས་སྒང་ལ་རང་གི་ཕ་ཡུལ་དང་གནས་ངན་པའི་ཕྱོགས་སུ་ཨེ་ནི་ང་ཏང་ཆོས་སྒྲུབ་པའི་ང་ཏང་ཁུལ་བཅས་ཀྱང་ཆོས་སྒྲུབ་མཁན་ཙོགས་ཤིག་བཅོས་ཀྱང་རང་བཞིན་གྱིས་ཁོ་རང་དེ་ནང་ཡོད་འདུག་སྟེ་ཡོད་པ་སང་ན་ཨེ་ནི་ཆོས་དང་འགལ་བའི་ལས་མང་པོ་ཞིག་ང་ཏང་རང་བཞིན་གྱིས་བཅོ་ཡིན་ཅིག་ཆེད་པ་སང་ན་དེ་ག་ན་ཆོས་ལ་བར་ཆད་བཅོ་རུག་ཟེར་ཏེ་ནོག། ང་ཏང་དབེན་པ་བསྟེན་ན་ཆགས་སྡང་ཉོན་མོངས་སོགས་ཧ་ལེ་རྣམས་ཀུ་ལེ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 ་ཇེ་ཉུང་རུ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 ་སོང་བའི་སྒོ་ན་ང་ཏང་ཅི་བྱེད་ཀྱག་རང་གི་ཚུལ་ཁྲིམས་དང་སྡོམ་པ་ཁ་ལེན་མཁན་པོ་ཁེ་ཏེ་ན་བདེ་མོ་བཅོས་ཏེ་སྲུང་ཉན་ནི་ཀྱག། བདེ་མོ་བཅོས་ཏེ་ལུས་ཉན་ནི་ཀྱག། ད་ཅི་སྔན་ལ་ཞུ་མཁན་ནང་ཙོགས་ལ་ང་ཏང་ཚུལ་ཁྲིམས་འོ་བྲལ་བའམ་ཚུལ་ཁྲིམས་འཆལ་བའི་མི་ཀུན་ཁེ་ཏེ་ན་འོ་ད་འོ་ཟུག་གི་བཅོ་རྒྱུ་འདུག་རྒྱུ་མང་དྲགས། ཡམ་དོན་ལ་འགྲོ་རྒྱུ་མང་དྲགས། འོ་དེ་ན་ཨེ་ནི་དེ་ཟུག་ཉོན་མོངས་སྐྱེ་སའི་གནས་ལ་མང་པོ་ཆེན་འདུག་པ་སང་ན་ཨེ་ནི་ཚུལ་ཁྲིམས་པོ་བདེ་མོ་བཅོས་ཏེ་སྲུང་ཉན་ན་མེད་ཀྱག། ཚུལ་ཁྲིམས་པོ་བདེ་མོ་བཅོས་ཏེ་ལུས་ཉན་ན་མེད་ཀྱག། འོ་ད་དེ་ན་ཙོགས་ལ་ང་ཏང་གཉེན་ཉེ་དྲུང་ཧ་ལེ་མཛའ་བོ་ངོ་ཤེས། འོ་ད་དེ་ནི་རང་གཞན་གྱི་ང་ཏང་རང་ཚང་མའི་དོན་དུ་ཨེ་ནི་ང་ཏང་ད་ཚོང་ལས་བཅོས་ཞིང་ལས་བཅོས། འོ་ད་དེ་ནི་ཁོང་ཚང་མའི་དོན་དག་ཨ་ངོ་ཨ་རྟོགས་ཟིན་ཨི་ངོ་ཨ་རྟོགས་ཟིན་ཨི་ཟུག་གི་བྱ་བ་དང་འོ་ཟུག་གི་དེ་ནི་མདོར་བསྡུ་ན་ཆོས་དང་མི་མཐུན་པའི་འོ་དེ་བྱ་བ་ཀུན་ལ་ང་ཏང་མགོ་འཐོམས་སེ་འདུག་མཁན་པོ་ཅིག། ཨེ་ནི་ང་ཏང་ཅི་བྱེད་ཀྱག་ཟེར་ན་ཨེ་ནི་དེ་ན་ཙོགས་ལ་ཨ་ངོ་ཨ་ཅིག་ཚོགས། དེ་རིང་དེ་ངོ་ཨ་ཅིག་ཚོགས། དེ་རིང་ཁོང་ངི་བག་སྟོན་ཅིག་ཡིན། དེ་རིང་ཁོང་ངི་ཟླ་གང་ཅིག་ཡིན། འོ་ད་དེ་རིང་ཁོང་ངི་དེ་ནི་ག་ཅིག་སྐྱེ་ཞག་ཅིག་ཡིན་ཟེར་མཁན་ཙོགས་ལ་འོ་ཟུག་རེ་ཟེར་ཅིག་འདུག་སྟེ་ཨ་ངོ་སོང་པ་སང་ན་ཨེ་ནི་དེ་ཀ་ན་ང་ཏང་ཆོས་དགོས་ཤེས་སི་ཆོས་པོ་བཅོ་མ་ཉན་ན་འོ་མི་དགོས་ཤེས་སི་དེ་ནི་སྡིག་པ་མི་དགེ་བའི་ལས་སྣ་ཚོགས་པ་ཅིག་ང་ཏང་དེ་ཀ་ན་བསགས་ཀྱི་ཡོང་བ་སང་ན་འོ་དེ་ཚང་མ་ང་ཏང་ད་ཅི་ནོག་ཟེར་ན་སྐྱོན་ཡིན་ནོག་གསུངས་ཏེ་ནོག་ད། སོང་པ་སང་ན་རྣམ་གཡེང་གི་འོ་སྐྱོན། སོང་པ་སང་ན་རྣམ་གཡེང་མེད་པར་འོ་ད་དེ་ཟུག་གི་མགོ་འཐོམ་ས་ཅི་དང་མེད་པ་འོ་ད་དེ་ནི་ཁུག་ཁུག་རེ་སོང་སྟེ་འོ་ཟུག་གི་མང་པོ་མེད་ས་ཨེ་ནི་ཆོས་ལ་དངོས་གནས་བདེན་པའི་རང་ད་སྒོམ་ཉམས་ལེན་བཅོས། ཨེ་ནི་རྩེ་གཅིག་པའི་བསམ་གཏན་དང་ཏིང་ངེ་འཛིན་ལ་སྒོམས་ཏེ་ཨེ་ནི་ཆོས་ཀྱི་རྣམ་གཞག་སྦྱངས་པའི་སྒོ་ནས་བཅོ་མཁན་པོ་ཅིག་ད་ང་ཏང་ཨེ་ཅི་བྱེད་ཀྱག་ཟེར་ན། ཨེ་ནི་ག་ཏིང་ངེ་འཛིན་པོ་བརྟན་པོ་ཆེད་ཀྱག། སྒོམ་ཉམས་ལེན་པོ་རྒྱལ་ལ་ཡོང་ངད་ཀྱག། སྒོམ་ཉམས་ལེན་ནང་ཏིང་ངེ་འཛིན་བརྟན་པོ་ཆ་ཡན་པོ་ཅིག་ཅི་ཆེད་ཀྱག་ཟེར་ན། ཨེ་ནི་ག་ད་ག་ཁེ་ཏེ་ན་ང་ཏང་རང་གི་དགེ་བ་དགེ་སྦྱོར་བོ་ཁེ་ཏེ་ན་ཁོ་རང་རང་བཞིན་གྱིས་ཁོ་རང་འཕེལ་ཏེ་ཡོང་ངད་ཀྱག། ག་ཁེ་ཏེ་ན་འོ་དགེ་བའི་ཚོགས་ཁེ་ཏེ་ན་རང་བཞིན་གྱིས་འཕེལ་ཏེ་ཡོང་ངད་ཀྱག། འོ་ད་དེ་ནས་ག་ཚུལ་ཁྲིམས་སྲུང་བྱ་ལ་ཡང་སྐྱོན་དགེ་བ་མེད་ཀྱག། འོ་ཨེ་ནི་ཁ་འདོན་དགེ་སྦྱོར་ཅོ་བྱ་ལ་ཡང་སྐྱོན་དགེ་བ་མེད་ཀྱག། སོང་པ་སང་ན་དེ་ཀ་ན་ང་ཏང་ཅི་ཆེད་ཀྱག་ཟེར་ན་དགེ་སྦྱོར་ངང་གིས་འཕེལ། ད་ཏིང་ངེ་འཛིན་དེ་ནི་རྩེ་གཅིག་ཏུ་སྒོམ་པ་དང་འོ་བསམ་གཏན་སྒོམ་པ་དང་ད་གཙོ་བོ་ང་ཏང་དག་ས་དབེན་པ་བསྟེན་དགོས་པ་དང་ཕ་ཡུལ་སྤོང་བྱ་ཀུན་ཁེ་ཏེ་ན་ཅི་ནོག་ཟེར་ན་རྩེ་གཅིག་པའི་བསམ་གཏན་འོ་ཆོས་ཚད་མཐོན་པོ་ཅོ་མཁན་འོ་ད་ད་ག་རང་དེ་ན་ནང་བཞིན་གྱི་ང་ཏང་སྒོམ་ཉམས་ལེན་ཅོས་ཏེ་འོ་དགེ་བ་ལ་རྩེ་གཅིག་ཏུ་བརྩོན་མཁན་ཀུན་ལ་འོ་ད་དེ་དག་དེ་ཚང་མ་ཅོ་ན་ང་ཏང་ཅི་ཆེད་ཀྱག་ཟེར་ན་ཨེ་ནི་ག་སེམས་ལ་གནས་པ་ཐོབ་པ་ནོག་ད། ཞི་གནས་ཐོབ་པ་ནོག། འོ་ད་སེམས་ལ་གནས་པའམ་ཞི་གནས་ཐོབ་པ་པོ་ཅིག་ཨེ་ནི་ག་ང་ཏང་སྐྱེ་ན་ལུས་ལས་སུ་རུང་བྱ་སེམས་ལས་སུ་རུང་ངད་པ་སང་ན་འོ་དེ་ནི་ལུས་དང་སེམས་དགེ་བའི་ཕྱོགས་ལ་ག་ཟུག་ཞིག་བཀོལ་ན་ཡང་བཀོལ་ཉན་ཆོག་ཆོག་བཀོལ་ཆོག་ཆོག་བྱེད་པ་སང་ན་ཨེ་ནི་ག་དེ་ཀ་ན་ཅི་ཆེད་ཀྱག་ཟེར་ན་འོ་རིག་པ་ཧ་ཅང་དྭངས་པོ། ཧ་ལེ། ལུས་ལས་སུ་རུང་བའི་སྒོ་ན་རིག་པ་ཧ་ཅང་དྭངས་པོ་སོང་བའི་སྒོ་ན་དམ་པའི་ཆོས་ཀྱི་ཨེ་ནི་དོན་ཧ་ལེ་དེ་ནི་ག་ཅི་དང་ཅི་ཅིག་ཡིན་ན་ཡང་ཨེ་ནི་ཤེས་རབ་རྣོན་པོ་སོང་རིག་པ་དྭངས་པོ་སོང་པ་ན་ཆོས་ཀྱི་གནས་ལུགས་ཕྲ་མོ་རྟོགས་དཀའ་བ་རྣམས་འོ་མ་ན་ཧ་ཅང་རྟོགས་དཀའ་བ་རྣམས་ཀྱང་འོ་ང་ཏང་རྟོགས་པའི་སྒོ་ན་འོ་དེ་དག་ལ་ང་ཏང་དཔྱད་པ་བྱེད་པའི་སྒོ་ན་ཤེས་རབ་དང་བློ་གྲོས་དང་ལྡན་པའི་སྒོ་ན་ཆོས་ཀྱི་གནས་ལུགས་ང་ཏང་མཐིལ་ཕྱིན་པ། ཆོས་ཀྱི་གནས་ལུགས་གཏིང་རིང་མོ་ནང་རིང་མོ་ཚུགས་པ། པད་ཟབ་མོ་ནང་ཟབ་མོ་ཚུགས་པ་ང་ཏང་ཤེས་ཏེ་ཆོས་ཀྱི་རྣམ་གཞག་ཀུན་མ་ལུས་པ་ཤེས་ཏེ། ཆོས་ཀྱི་རྣམ་གཞག་ཀུན་རྒྱ་ཆེན་མོ་ནང་གཏིང་ཟབ་མོ་ཚུགས་པ་ཤེས་ཏེ། འོ་དེ་ཤེས་པའི་སྒོ་ན་ཨེ་ནི་ང་ཏང་ཨེ་ཅི་ཆེད་ཀྱག་ཟེར་ན། རིག་པ་དྭངས་པས་ཨེ་ནི་ཆོས་ལ་ངེས་པ་རྙེད་དེ། འོ་ད་དག་ས་ང་ཏང་ཆོས་རྣམ་པར་དག་པ་མ་ཡོང་ཅེས་པོ་ཅི་ནོག་ཟེར་ན་ཆོས་ལ་སེམས་གཏིང་ནས་ངེས་པ་མ་རྙེད་པ་སང་ན་ཨིན་ནོག་ཟེར་མཁན་ཙོགས་ཤིག་ཁ་ན་ཟེར་རེ་ན་སེམས་གཏིང་ནང་ལ་དེ་མ་ཞེན་ན་ཡོད་པ་སང་ན་འོ་ཆོས་ཀྱི་རྣམ་གཞག་པོ་འོ་སེམས་གཏིང་ལ་ཞེན་ཆ་ཞེན་དགོས་ཤེས་པོ་ཚང་མ་སང་ཁག་ཅན་ཆེད་ཀྱག། འོ་ད་དེ་ཚང་མ་ཡོང་ཅེས་ལ་འོ་ཐབས་ལམ་རྒྱལ་ཤོས་པོ་ཅི་འདུག་ཟེར་ན་དབེན་པ་བསྟེན་པ་རྒྱལ་སྲས་ལག་ལེན་ཡིན། འོ་ད་རྒྱལ་སྲས་བྱང་ཆུབ་སེམས་དཔའ་རྣམས་ཀྱིས་ཧ་ལེ་ཉོན་མོངས་པ་རིམ་གྱིས་འགྲིབ་ཤེས་སི་ཐབས་ལམ་པོ་ཅི་མཛད་དེ་ཀྱག་ཟེར་ན་གནས་དབེན་པ་བསྟེན་ནེ་ཀྱག། འོ་རྣམ་གཡེང་ཅི་གཏོང་མང་པོ་མེད་ཙ་དགེ་སྦྱོར་ངང་གིས་འཕེལ་ཅེས་སི་ཐབས་ལམ་པོ་ཁོང་གིས་ཅི་མཛད་དེ་ཀྱག་ཟེར་ན་གནས་དབེན་པ་བསྟེན་ནེ་ཀྱག། འོ་རིག་པ་ཧ་ཅང་དྭངས་པའི་སྒོ་ན་ཆོས་ལ་ངེས་ཤེས་དེ་ནས་ག་སྐྱེ་ཅེས་སི་ཐབས་ལམ་པོ་ཅི་མཛད་དེ་ཀྱག་ཟེར་ན་གནས་དབེན་པ་བསྟེན་ནེ་ཀྱག། སོང་པ་སང་ན་འོ་སྔར་གྱི་རྒྱལ་སྲས་བྱང་ཆུབ་སེམས་དཔའ་དང་མ་འོངས་པའི་རྒྱལ་སྲས་བྱང་ཆུབ་སེམས་དཔའ་ངོ་ནས་འོ་ཆོས་ཀྱི་ལམ་དེ་ཚང་ཀའི་ཁ་ན་དེ་ཚང་ཀའི་ནང་འགྲུལ་ལ་ལ་ཆོས་འོ་དེ་དང་མཐུན་པ་ཞིག་ཡོང་ང་ལ་གནས་དབེན་པ་བསྟེན་ཅེས་སོགས་ཀྱི་དེ་ནང་ཚང་མ་སང་གལ་ཆེན་མོ་དང་། འོ་ཚང་མ་སང་དྲག་པོ་རང་གཟིགས་ཏེ་ཧ་གོ་སྟེ་དེ་ལ་བརྟག་དཔྱད་མང་པོ་བཅོས་ཏེ་དེའི་དོན་དག་དཀའ་ངལ་བར་དོ་མང་པོ་བརྒྱབ་པ་མཛད་དེ་འོ་ད་ཁོང་ཚང་མས་འོ་གནས་དབེན་པ་བསྟེན་ན་མཛད་འདུག་ཟེར་ཏོ། འོ་ད་སོང་པ་སང་ན་ཨེ་ནི་དངུལ་ཆུ་རྒྱལ་སྲས་ཐོགས་མེད་བཟང་པོས་ད་ང་ཏང་ང་བསླབ་བྱ་ཅི་གསུངས་ཏེ་ནོག་ཟེར་ན་གལ་ཏེ་ད་ངེད་ཅག་ཚང་མའང་ཟེར་ཏོ། ང་ཏང་ཚང་མའང་ཨི་ཟུག་གི་ཧ་ལེ་ག་ཁེ་ཏེ་ན་བདེན་པ་ཉོན་མོངས་པ་རིམ་གྱིས་འགྲིབ་དགོས་ཟེར་ན། དགེ་སྦྱོར་ངང་གིས་འཕེལ་དགོས་ཟེར་ན། ཆོས་ལ་ངེས་པ་བརྟན་པོ་རྙེད་དགོས་ཟེར་ན་ནི་གནས་དབེན་པ་བསྟེན། འོ་གནས་དབེན་པ་མ་བསྟེན་ན་ལ་གནས་དབེན་པ་སོང་སྟེ་ཆོས་ལ་རྩེ་གཅིག་ཏུ་མ་བརྩོན་ན་ལ་འོ་ཉེ་རང་ཡིན་དེ་ནས་ག་ཆོས་ཅོ་མཁན་ཅོ་ན་ཡང་ཉོན་མོངས་པ་ནི་དེ་ཙམ་ཞིག་འགྲིབ་ཉན་ན་མ་ནོག། ཉོན་མོངས་པ་དེ་ཙམ་ཞིག་ཉུང་ཙེ་བཏང་ཉན་ན་མ་ནོག། འོ་དགེ་བ་ཅོ་མཁན་ཅོ་ན་ཡང་ང་ཏང་ཟེར་ན་དགེ་བ་པད་ཁོ་རང་ངང་ངང་ཤུགས་ཤུགས་ཀྱིས་འཕེལ་ཅེས་པོ་ཡོང་ང་མ་ནོག། འོ་དེ་ནས་ཆོས་ཀྱི་རྣམ་གཞག་ཙ་པིག་ཙ་པིག་ཧ་གོ་ན་ཡང་ཆོས་ལ་སེམས་གཏིང་ན་ངེས་པ་བརྟན་པོ་རྙེད་ད་མ་ནོག། འོ་ད་དེ་ཚང་མ་ཡོང་ང་ལ་འོ་ག་ཅི་བསྟེན་དགོས་འདུག་ཟེར་ན་གནས་དབེན་པ་བསྟེན། འོ་ཕ་ཡུལ་སྤོང་། འོ་ད་འོ་དེ་ཚང་མ་ཁེ་ཏེ་ན་ཁག་ཅན་ཆ་རུག་གསུངས་ཏེ་ནོག། ད་གསུངས་པ་སང་ན་འོ་ད་རྒྱལ་སྲས་ལག་ལེན་ཡིན་གསུངས་ཏེ་འདུག། འོ་ད་རྒྱལ་སྲས་རྣམས་ཀྱིས་འོ་ཟུག་ཞིག་ལག་ལེན་མཛད་པ་ལ་བརྟེན་ནས་འོ་ད་བདེན་པའི་རྒྱལ་བའི་སྲས་སུ་གྱུར། ཧ་ལེ་བྱང་ཆུབ་ཀྱི་སེམས་ཐུགས་རྒྱུད་ལ་འཁྲུངས་པའི་སྒོ་ན་ཨེ་ནི་ལམ་གོང་མ་ནང་གོང་མ་རིམ་གྱིས་བགྲོད་པའི་སྒོ་ན་འོ་ད་མགྱོགས་པ་ནང་མགྱོགས་པ་སངས་རྒྱས་ཤེས་སི་ལམ་མ་སླེབས་ཚར་ཏེ་ཡིན་པ་སང་ན་ཁོང་ཚང་མ་ནི་འོ་ཟུག་ཞིག་ན་སྐྱོད་དེ་ནོག། འོ་ད་ང་ཏང་ཐར་འདོད་ ཧ་ལེ་ང་ཏང་ཚང་མ་ཡང་འོ་ད་རྒྱལ་སྲས་བྱང་ཆུབ་སེམས་དཔའི་ལམ་མི་ཀ་ན་འགྲུལ་ཏེ་སངས་རྒྱས་སི་གོ་འཕང་ཐོབ་པར་འདོད་ན་སེམས་གཏིང་ན་འདོད་ན་ནི་འོ་འདི་ལག་ལེན་ཀུན་མ་ཅོ་བ་ལ་ཡོང་ཅེས་ཁོ་རང་མེད་ཀྱག་ཟེར་དང་། ད་འདི་ཐབས་ལམ་ཀུན་མ་བསྟེན་ན་ལ་ཡོང་ཅེས་ཡོད་དང་མེད་ཀྱག་ཧ་ལེ། འོ་ད་ང་ཏང་ཅི་དང་ཅི་ཞིག་ཡིན་ན་འོ་རང་དེ་དགོས་འདོམ་ཡོད་ན་དེ་དགོས་ཤ་ཡོད་ན་ཁོའི་ཐབས་ལམ་པོ་ཡོད་ན་ཁོའི་ཐབས་ལམ་པོ་བསྟེན་དགོས་ཟེར་ནོག། དཔེར་ན་ང་ཏང་སློབ་ཕྲུག་ཅིག་གིས་ཧ་ལེ་ང་ཏང་དཔོན་པོའི་གོ་གནས་ཆེན་མོ་ཞིག་བདེན་པའི་སྙིང་ན་དོན་དུ་གཉེར་རེད་ན། ཨེ་ནི་དེ་དཔོན་པོའི་གོ་གནས་ཐོབ་ཅེས་ལ་སྤང་དགོས་ཤེས་མང་པོ་ཞིག་ཡོད་ཀྱག། ཉམས་སུ་ལེན་དགོས་ཤེས་མང་པོ་ཞིག་ཡོད་ཀྱག། དོན་དག་རྡོག་རྡོག་སློབ་སྦྱོང་ཅོ་དགོས་ཤེས་མང་པོ་ཞིག་ཡོད་ཀྱག། ཨེ་ནི་དེ་ཁོ་རང་དེ་དང་ཁོ་དང་དེ་སློབ་སྦྱོང་ང་འགལ་རྐྱེན་ཅོ་མཁན་ཡང་ན་དེ་སློབ་སྦྱོང་ང་བཀག་སྡོམ་ཅོ་མཁན་ནི་འོ་མི་མཐུན་པའི་ཕྱོགས་མང་པོ་ཞིག་ཡོད་ཀྱག། འོ་དེ་ཚང་མ་བྲལ་དགོས་ཟེར་ཀྱག། འོ་ད་ང་ཏང་སྟོད་རྒྱུད་ན་ཞེས་པ་ན་ཚུལ་ཁྲིམས་སྲུང་ཟེར་པོ་ཚུལ་ཁྲིམས་པོ་དེ་ཡོད་ནོག་ལེ། སྒྲིག་ལམ་ཅིག་ཡོད་དེ་ནོག་ལེ། སྒྲིག་ལམ་པོ་ག་ཟུག་ཅིག་ཡིན་ནོག་ཟེར་ན་ཁོ་ལ་བར་ཆད་ཅོ་མཁན་ནི་རིགས་པོ་སྤང་དགོས་ཤེས། དེ་ཕྱོགས་ལ་ཕན་ཐོགས་ཡོད་མཁན་ནི་རིགས་པོ་ཁེ་ཏེ་ན་བསྟེན་དགོས་ཤེས་པོ། འོ་དོ་ལ་ང་ཏང་ཅི་ཞུ་ནོག། རུལས་ཡང་མེན་ན་ཚུལ་ཁྲིམས་ཡང་མེན་ན་ང་ཏང་ཁྲིམས། འོ་ཚུལ་ཁྲིམས་མ་སྲུང་ན་འོ་ཁྲིམས་པོ་མ་སྲུང་ན་དེ་དགོས་ཟིན་ཟེར་ན་དེ་ལམ་པའི་ཀ་ང་ཆེད་དེ་ལམ་པའི་ཀ་ང་སླེབས་དགོས་ཤ་རག། དེ་གནས་པའི་ཀ་ང་སླེབས་དགོས་ཤ་རག་ཟེར་ན་ཡོང་ཅེས་མེད་ཀྱག་ལེ། འོ་ད་ཚུལ་ཁྲིམས་པོ་ལ་ཅི་ནོག་ཟེར་ན་དགག་ཕྱོགས་པོ་སྤང་ཅེས་དང་སྒྲུབ་ཕྱོགས་པོ་བསྟེན་ཅེས་ཡིན་ནོག་ལེ། འོ་སོང་པ་སང་ན་ད་དཔེར་ན་ང་ཏང་ཨེ་ནི་སྡིག་པ་མི་དགེ་བ་བཅུ། འོ་ནི་དཀར་པོ་དགེ་བ་བཅུ་གསུངས་ཏེ་འདུག་ག་ལེ། འོ་ད་བདེན་པའི་སངས་རྒྱས་སི་གོ་འཕང་ཨེ་ནི་ཐ་ན་བཟུང་ན་སྐྱེ་བ་ད་ཐ་མ་ན་བཟུང་ན་སྐྱེ་བ་སྟིང་མ་བདེ་འགྲོའི་ལྷ་མིའི་གོ་འཕང་ཐོབ་དངོས་གནས་བདེན་པ་རང་དགོས་ཟེར་ན། ཨེ་ནི་ག་མི་དགེ་བ་བཅུ་སྤོང་ཨེ་ནི་དགེ་བ་བཅུ་ཚུལ་བཞིན་དུ་བསྟེན་ན་ཨེ་ནི་སྐྱེ་བ་ཕྱི་མ་དལ་འབྱོར་རིན་པོ་ཆེ་མི་ལུས་རིན་པོ་ཆེ་ཐོབ་པ་ནོག་གསུངས་ཏེ་འདུག་ག། ད་ང་ཏང་ཚང་མ་ཅི་ཅོ་ནོག། དེ་ནང་མ་ན་མི་འགྲུལ་ཟེར་ནོག། འོ་ཡིན་ན་ཡང་དགོས་ཤེས་པོ་སྐྱེ་བ་སྟིང་མ་བདེ་འགྲོ་ལྷ་མིའི་གོ་འཕང་ཐོབ་དགོས་ཡིན་ཟེར་ནོག། ཨེ་ནི་ཁོ་ཡོང་ཅེས་སི་ཐབས་ལམ་པོ་མི་བསྟེན། ཨེ་ནི་འགལ་རྐྱེན་པོ་མི་སྤང་། ཨེ་ནི་དེ་ཀ་ཡོང་དགོས་ཡིན་ཟེར་ན་དཔེར་ན་ང་ཏང་མི་ཞིག་གིས་ང་མི་ཐོ་རས་སྟོན་ལ་ཨེ་ནི་ཞིང་པོ་སྟོན་ཐོག་རྒྱལ་ལེགས་སྨིན་དགོས་ཡིན། ཡིན་ན་སོན་མི་བཏབ་ཆུ་མི་བཏང་། འོ་ད་དེ་ང་ཏང་ཞིང་བཏབ་མཁན་ནི་ཧ་གོ་མཁན་ནི་མི་ཞིག་ཡིན་ན་དེ་རྒོད་ཅེས་སི་ལས་ཡིན་ནོག་ལེ། འོ་ཞིང་ང་སྟོན་ཐོག་མ་ན་མི་བཏབ་ཧ་ལེ། དེ་ནི་སྟོན་ཐོག་བཏབ་ན་ཐབས་ཤག་ཅིག་བཏབ་སྟེ་ན་ལུད་རྒྱལ་ལ་མི་བཏང་ཆུ་རྒྱལ་ལ་མི་བཏང་དེ་ལ་དེ་ནི་ལྗང་ཚེར་དང་ཚི་དང་ཚེར་མ་ཅི་དང་སྐྱེས་ཏེ་ན་དེ་འོན་ཕུད་དེ་ཕངས་མེད་ཙང་ཡིན་ན་སྟོན་ཐོག་པོ་ཚང་མ་སང་དྲག་པོ་ཞིག་རྒྱལ་ལ་དགོས་ཡིན་ཟེར་ན་ཡོང་ཅེས་མེད་ཀྱག་ལེ། འོ་སོང་པ་སང་ན་ང་ཅི་དང་ཅི་ཞིག་ཡིན་ན་ཡང་ཁོ་རྒྱུ་རྐྱེན་ལ་བརྟེན་ན་འཇུག་ཡོད་པ་སང་ན་ནང་པ་སངས་རྒྱས་པའི་ཆོས་པོ་ཁེ་ཏེ་ན་འོ་ད་རྟེན་འབྲེལ་གྱི་རྣམ་གཞག་པོ་གཙོ་བོ་དེ་ནི་གཞིར་བཟུང་སྟེ་སྒོ་ན་ཆ་དགོས་ཟེར་པ་སང་ན་འོ་ད་ང་ཏང་ས་ད་སུ་དང་སུ་ཞིག་ཡིན་ན་ཡང་འོ་ད་བདེན་པའི་རང་ཧ་ལེ་ང་ཏང་ཆོས་དོན་དུ་གཉེར་རེད་ན་ཆོས་རྣམ་པར་དག་པ་ཞིག་སྒྲུབ་ང་ནི་སྒྲུབ་དགོས་ཟེར་ན། འོ་ད་ཆོས་རྣམ་པར་དག་པ་འོ་ད་དག་ས་ང་ཏང་ཡིན་ན་གསུངས་སུ་འདུག་ག་ལེ། གནས་དབེན་པ་བསྟེན་ཟེར་མཁན་པོ་གནས་དབེན་པ་བསྟེན་ཟེར་མཁན་པོ་འོ་ད་ང་ཏང་དེ་ནང་དེ་ནི་ངེད་ཅག་ད་སྐྱ་བོའི་ཚོགས་སི་ནང་འདུག་མཁན་ཀུན་ནི་གནས་དབེན་པ་བསྟེན་ཟེར་མཁན་པོ་ཅིག་དེ་རིང་རང་ང་ཏང་གྲོང་པའི་ནང་བིངས་ཏེ་ཁུ་རུ་ཁུར་ཏེ་ཨེ་ནི་རི་བྲག་ཕུག་ནང་སོང་ཟེར་ཏེ་དེ་གཅིག་པོ་མ་ནོག། འོ་ད་ག་རུ་ཨེ་ནི་ང་ཏང་ག་རང་གི་ཉོན་མོངས་པ་འཕེལ་ལེད་འོ་དེ་ཀ་ན་མ་འདུག་ག་ཡང་ཉོན་མོངས་པ་མེད་སའི་ས་ཆ་ལ་ཧ་ལེ། ད་ཉོན་མོངས་པ་མེད་སའི་ས་ཆ་ལ་ཟེར་མཁན་པོ་དཔེར་ན་ང་ཏང་ཨེ་ནི་ཕྱག་དཔེ་ཅི་དང་མང་པོའི་ནང་དེའོ་གསུངས་ཏེ་ཡོང་འདུག་ག་ལེ། ཨེ་ནི་ག་ཁེ་ཏེ་ན་ཡུལ་ངན་པ་ཡང་མེན་ན་རང་ཉིད་ལ་ཧ་ལེ་མདོར་བསྡུ་ན་ང་ཏང་མི་ཅི་དང་འཛིང་མོ་བིང་མོ་ད་པད་མ་ཧ་ཅང་དེ་རིང་རྙོག་དྲ་ཚ་རྙོག་དྲ་མང་པོ་ཡོད་སའི་ཡུལ་ན་མ་འདུག་ག། འོ་ད་དེ་འོ་ན་ཙ་པིག་ཐག་རིང་མོ་ལུས་ཤེས། ད་ཐག་རིང་མོ་ལུས་ཟེར་མཁན་པོ་ཅིག་ཨིན་ཅི་མིན་ཅི་ཁོ་རང་ན་ང་ཏང་ས་ཀྱད་དེ་ཐག་རིང་མོ་ལུས་ན་མ་ལུས་ན་ཡང་འོ་ད་མདོར་བསྡུ་ན་མི་ང་ཏང་སྟོད་རྒྱུད་ན་མེད་ན་སྡིག་པའི་གྲོགས་པོ་ལ་མ་བསྟེན། སྡིག་པའི་གྲོགས་པོ་དང་ཐག་རིང་མོ་ལུས་ཟེར་མཁན་པོ་ཅིག་ཁོ་ན་མཉམ་པོ་ང་ཏང་འབྲེལ་བ་མང་སྟེ་མི་འབོར་ཅེས། ག་མི་ཞིག་ན་མཉམ་པོ་ང་ཏང་དགེ་བ་དགེ་སྦྱོར་འཕེལ་ལེ་ན་ཁོ་ན་མཉམ་པོ་འབྲེལ་བ་ཡང་ཡང་ནང་མང་ང་འབོར་ཅེས། ག་མི་ཞིག་ན་མཉམ་པོ་ང་ཏང་སྡིག་པ་ཞིག་མ་གཏོགས་བསགས་ཉན་ན་མེད་ན་དགེ་བ་རྩ་བ་ཉིད་ན་སྒྲུབ་ཉན་ན་མེད་ན་ཨེ་ནི་ག་དེ་ངོ་ན་མཉམ་པོ་ང་ཏང་ཙམ་ཉན་ཐག་རིང་མོ་འདུག་ཤེས། འོ་སོང་པ་སང་ན་ཡུལ་ངན་སྤོང་ཟེར་མཁན་པོ་ཅིག་དཔེར་ན་རང་དཔེར་ན་ང་ཏང་ཡོང་འདུག་ག་ལེ། ག་ཁེ་ཏེ་ན་ཕྲུ་གུ་སྤྱོད་པ་རྒྱལ་ལ་ཡོད་ན་ཡང་འོ་ཡུལ་ངན་པ་གྲོགས་པོ་ངན་པ་ཐུག་པའི་དབང་གིས་ཁོའི་སྤྱོད་པ་རྩོག་པོ་ཆ་རུ་བ། འོ་ད་འོ་དེ་ངོ་ན་ང་ཏང་ཨེ་ནི་ཐག་རིང་མོ་ལུས་ཤེས་སོང་། འོ་དེ་ངོ་ཅི་ནོག་ཡུལ་ངན་སྤངས་ཏེ་ནོག། ཡུལ་ངན་སྤངས་ན་ང་ཏང་ཅི་བྱེད་ཀྱག། ཉོན་མོངས་པའམ་ཡང་ན་བསམ་བློ་རྩོག་པོ་ངོ་ཀུ་ལེ་ཀུ་ལེ་ཉུང་ཙེ་ཆ་ནོག་གསུངས་ཏེ་ནོག། འོ་མཛའ་བོ་རྩོག་པོ་གྲོགས་པོ་ངན་པ་འོ་སྡིག་པའི་གྲོགས་པོ་ང་ཏང་དེ་ངོ་ཙམ་ཉན་ཉུང་ཙེ་བཏང་ན་ང་ཏང་ཉོན་མོངས་པོ་ཡང་མེན་ན་ཀུ་ལེ་ཀུ་ལེ་ཉུང་ཙེ་ཆ་ནོག། འོ་དེ་ན་ཙོགས་ལ་ཨེ་ནི་ང་ཏང་རྣམ་གཡེང་པོའང་མེད་མཁན་ཆ་ནོག། ཨིན་ནོག་ལེ། པ་ང་ཏང་ག་མཛའ་བོ་ངོ་ཤེས་དུས་རྒྱུན་ན་འབྲེལ་བ་ཅོ་སའི་མི་གུན་ཨ་ངོ་ཨིན་ངོ་ཁོ་རེ་འདུག་མཁན་ཅིག་ཡོད་ན་ཨེ་ནི་ཁོའི་དབང་གིས་ང་ཏང་ཁོ་རེ་འདུག་མཁན་ཅིག་གྱུར་ཡོད་ཀྱག། འོ་དེ་ནི་ཁོ་མ་ན་ཧྲོ་ཧྲོ་ཁོང་ཁྲོ་ཅན་ཅིག་ཡོད་ན་བན་ཅིག་ག་ང་ཏང་ཁོ་ན་མཉམ་པོ་རགས་ཏེ་ཁོའི་དེ་བྱ་བ་ནང་སྤྱོད་པ་ང་ཏང་སོང་ང་ཏང་ཧྲོ་ཁོང་ཁྲོ་ཅན་ཅིག་ག་གྱུར་སོང་ཡོད་ཀྱག། འོ་ནི་ཁོ་ག་ཅ་ལག་ཅི་གཏོང་དེ་ཚང་མ་ལ་ནབ་ཤན་མ་ན་བསགས་མཁན་མ་ན་གཞན་ལ་མ་ན་ཐིགས་པ་ཅི་ཡང་མི་བཏགས། ང་རང་མང་པོ་དགོས་ཟིན་བསམ་མཁན་ཅིག་ཡོད་ན་བན་ཅིག་ག་ང་ཏང་དེ་ན་ཙོགས་ཤིག་གྱུར་ཡོད་ཀྱག། དཔེར་ན་ང་ཏང་ཡོང་འདུག་ག་ལེ་ཀ་ཡུལ་གུན་ལ་གྲོང་པ་གུན་ནི་ན་ཨེ་ནི་གོ་མེག་པོ་གཅིག་པོ་རྒྱལ་ལ་ཡོད་ན་ཡང་བན་ཅིག་གཉིས་ཀ་ཙོགས་གྱུར་ཏེ་ཡོང་འདུག་ག་ལེ། འོ་སོང་པ་སང་ན་འོ་དེ་ཅི་ནོག་ཟེར་ན་ཡུལ་ངན་འོ་སྤང་མ་ཉན་ན་འོ་དེ་ནི་ཉོན་མོངས་པ་འཕེལ་ལ་ནོག། ཡུལ་ངན་སྤང་ཉན་ན་ཉོན་མོངས་པ་རིམ་གྱིས་འགྲིབ་བེད་ཀྱག། འོ་ད་དེ་ན་ཙོགས་ལ་ཨེ་ནི་རྣམ་གཡེང་མགོ་འཐོམས་སའི་བྱ་བ་མང་པོ་ཡོད་ས་འདུག་ན་ཨེ་ནི་དགེ་སྦྱོང་རིམ་གྱིས་འགྲིབ་བེད་ཀྱག། ཨེ་ནི་ག་རྣམ་གཡེང་མེད་སའི་ག་གནས་གུན་རྒྱ་ག་གུན་ལ་འདུག་ན་ཨེ་ནི་ཆོས་ལ་ང་ཏང་ཅོ་ཅེས་སི་དུས་ཚོད་ནང་གོ་སྐབས་རྒྱལ་ལ་ཡོད་པ་སང་ན་ཨེ་ནི་དགེ་སྦྱོང་ངང་གིས་འཕེལ་ལེད་ཀྱག། འོ་ད་དེ་ན་ཙོགས་ལ་ཨེ་ནི་ག་ཙམ་ཞིག་ང་ཏང་ས་ལེ་དེ་ནི་ཆོས་ཀྱི་རྣམ་གཞག་ཤེས་པས་ཨེ་ནི་རྣམ་དཔྱོད་བློ་གྲོས་གུན་ང་ཏང་རྒྱལ་ལ་འཕེལ་ཏེ་ཡོད་ན་ཨེ་ནི་ང་ཏང་ཆོས་ལ་ངེས་པ་བརྟན་པོ་རྙེད་ཉན་ནེད་ཀྱག། སོང་པ་སང་ན་ད་ང་ཏང་ཚང་མ་ལ་འོ་ཅི་དགོས་འདུག་ཟེར་ན་ད་དོན་དག་དངོས་པོའི་གནས་ཚུལ་ལ་ཨེ་ནི་ག་ཉོན་མོངས་པ་ཉུང་རུ་བཏང་དགོས་འདུག། དགེ་སྦྱོང་ཉི་མ་རེ་རེ་ནང་རེ་རེ་འཕེལ་ཅེས་སི་ཐབས་ལ་བརྩོན་དགོས་འདུག། འོ་ཆོས་པོ་ཤེས་པ་མ་གོ་མེད་ཀ་ཤེས་དགོས་འདུག། ཤེས་ཏེ་སྟིང་པོ་ན་ཤེས་མཁན་པོ་ཁྱེད་དེ་ན་བདེན་པའི་སེམས་གཏིང་ན་ངེས་པ་རྙེད་མཁན་ཅིག་ཤེས་དགོས་འདུག་མ་གཏོགས་ཡ་མ་ཡོད་མེད་ཙོགས་ཤིག་དེ་ནི་ལྟག་ན་ལྡིང་མཁན་ཙོགས་ཤིག་ཤེས་ན་དེས་དེ་ཙམ་ཞིག་ཕན་ཐོགས་ས་མེད་པ་སང་ན་ཆོས་ལ་ཡང་ན་ཡང་དུ་སློབ་སྦྱོང་བཅོས་ཏེ་ཆོས་ལ་ད་རུང་ན་ད་རུང་ཐོས་པ་བསགས་ཏེ་ཨེ་ནི་ཆོས་པོ་བདེན་པའི་དེ་ནི་གཏིང་རིང་མོ་ཞིག་ཚུགས་པ་ཧ་ལས་རྒྱ་ཆེན་མོ་ཞིག་ཚུགས་པ་བདེན་པའི་སེམས་གཏིང་ན་ངེས་པ་རྙེད་མཁན་ཅིག་ཨེ་ནི་ཤེས་ན་འོ་ད་མི་ཅི་ཟེར་ན་གང་ངོ་ཞིག་ག་སླེབས་ན་ཨེ་ནི་རང་གི་ཆོས་པོ་ཨེ་ནི་རང་གི་ཀ་ད་བརྩོན་ཅེས་ཅོ་ཅེས་ལ་ནམ་ཡང་དེ་ནི་དུས་ཚོད་འཕྲོ་བརླག་བཏང་ང་མ་ནོག་ཧ་ལེ། འོ་སོང་པ་སང་ན་ད་དེ་རིང་དེ་ནི་ག་ལག་ལེན་37མའི་ནང་དེ་ནི་ག་བདེན་པའི་དེ་ནི་ག་དངུལ་ཆུ་རྒྱལ་སྲས་ཐོགས་མེད་བཟང་པོས་ཨེ་ནི་གནས་དབེན་པ་བསྟེན་ན་ཕན་ཐོགས་ཅི་ཡོད་ཀྱག་ཟེར་མཁན་ནི་སྐོར་ལ་ཨེ་ནི་ཞིབ་ཅིང་ཕྲ་བ་ད་ང་ཏང་ཡིན་ན་གསུངས་ཏེ་འདུག་ག་ལེ། སོང་པ་སང་ན་ད་འོ་དེ་སྐོར་ལ་མདོར་བསྡུས་མདོར་བསྡུས་བཅོས་ཏེ་ཞུས་ཏེ་དེ་ནི་ཚང་མ་ལ་ཐུགས་རྗེ་ཆེ།